ဢေႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးလႄႇတီႈၼွင်ပႃၼႆႉၶႃႈၼႆႉ။ ၼမ်ႉၼွင်ပႃ ထမ်ႈပႃၼႆႉၶႃႈ။ မႃးလဵင်ႉၼႆႉၶႃႈ။ ဢႃး လူဝ်ႇပႃၼမ်ၼေႃႈၶႃႈ။ ၼႆႉၶႃႈ ပႃ ဢႃး လူဝ်ႇတူၺ်းတူၺ်းၶႃႈၼႆႉ။ ပေႃးၽုင်ႇတူၵ်းၵႂႃႇလႄႈ ၶိုၼ်းဢဝ်ၸဝ်ႈဢိူၺ်း။ ၼႆႉၶႃႈၼေႃႈ။ ဢႃး လူဝ်ႇပႃ ၼမ်မၼ်း ၼမ်ၶႃႈၼႆႉ။ တူဝ်ယႂ်ႇတူဝ်လူင် ၼႆႉၶႃႈ။ ၼႆႉၶႃႈၼေႃႈ ၼမ်ႉၼွင်ပႃ ၼႆႉၶႃႈ။ ႁႄႇလူဝ်ႇ ၶႃႈၼေႃႈ။ ဢႃး လူဝ်ႇ ႁၢင်ႈလီၼႃႇၶႃႈ ၼမ်ႉၼွင်ပႃၼႆႉၶႃႈ တူၺ်းၼေႃႈ ၼႆႉၶႃႈ။ မႃးလႄႇတူၺ်းၸွမ်းၶႃႈၼေႃႈ ၼမ်ႉၼွင်ပႃ မႄႈသၢႆၶႃႈ ယူႇၼႂ်းမႄႈသၢႆၼႆႉၶႃႈၼႃႇ။ ၼႆႉၶႃႈ ပေႃးၽုင်ႇတူၵ်းၵႂႃႇ တၼ်းလႆႈၶိုၼ်းၼေႃႈ ၸဝ်ႈ ႁဵတ်းလီလီဢႃႈ ပိုၼ်ႉမိုဝ်းလႄႈ ၽုင်ႇတူၵ်းၵႂႃႇလႆႈၼေႃႈ။ ဢေႃႈ ၼႆႉၶႃႈ။ တၢႆလႄႈၼႆႉ။ ဢေႃႈ ၸဝ်ႈပႆပႆၼႆႉ ၸဝ်ႈပႆမႃး ဢဝ်ၵွင်ႈၶႃႈ။ ဢဝ်တူင်ႉၵွၵ်းၼၼ်ႉၼေႃႈ ဢဝ်ၽုင်ႇတူၵ်းလႆႈယၢဝ်းၼေႃႈ။ ၼႆႉၶႃႈ ဢႃး လူဝ်ႇပႃၵိၼ်မူတ်းယဝ်ႉ ပေႃးၽုင်ႇတူၵ်းလႆႈ။ ပႃလုၵ်ႈၶိူၵ်ႈၵေႃႈမီးၼႆႉ။ မႂ်ႇလူဝ်ႇ ပႃလုၵ်ႈၶမ်းၵေႃႈမီးၼႆႉ။ ၼႆႉပဵၼ်ပႃတၢင်းႁဝ်းၵိၼ်ၼႆႉ ၵေႃႈမီးၼႃႇ။ ၼၼ်ႉ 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 မႃးၼႆႉ ဢႃး လူဝ်ႇပႃၼႆႉ ၶိုၼ်းပိူၼ်ႈၼႃႇ ႁဵတ်းလႆႈလႄႈ ၼၼ်ႉ ၼၼ်ႉ ဢဝ်ပႃၼမ် ပႃၶိုၼ်ႈၼမ် ၼမ်ယူႇၼႃႇ။ ၸိပုၼ်ႉၵေႃႈမီးပႃမူတ်းၼေႃႈ။ ပေႃးတူၵ်းၵႂႃႇလႆႈ ပႃၵိၼ်ၼၼ်ႉၼႃႇ။ ပေႃးတူၵ်းပႃၶမ်းၼႆႉ ၼႆႉ ပႃၶမ်း။ ႁိူၺ်း ပေႃးၸဝ်ႈလူင်းၵၢပ်ႇၼမ်ႉတႄႉ ပႃၵိၼ်ၼႆႉ ယၢဝ်းၼႃႇ ၼေႃႈ။ ႁိူၺ်း လူင်းၵၢပ်ႇၼမ်ႉၼၼ်ႉၼေႃႈ လူင်းပႃလႆႈၵိၼ်ၼႃႇ။ ၼႃႈၶႃႈၼႃႈ။ ဢူဝ်ႈ ႁၢင်ႈလီၼႃႈၶႃႈ။ ဢလူဝ်း ၼွင်ၵျေႃႇ ဢဝ်ၼႃႈ ၼွင်ၵျေႃႇၼႃႈ။ ၼွင်ၵျေႃႇ ပီႈၸၢႆးၶႃႈ။ ၵျေႃႇၼေႃႈ။ ဢလူဝ်း။ တုၵ်ႉတႄႉပဵၼ်ၵမ်းၼႆႉ ယႃႇၶႅၵ်ႇမူတ်းလႄႈ။ ၼၼ်ႉၼႃႈၼေႃႈ။ ပႆလီလီလႄႈ။ ၼၼ်ႉၼႃႈၼေႃႈ။ ၼၼ်ႉၼႃႈ။ မီးလိင်းဝႃႈ မီးလႃႈ။ ၼၼ်ႉၼႃႈ ၶီႈႁၢဝ်ၼၼ်ႉၼႃႈ။ ဢေႃႈ ၼၼ်ႉမီးလိင်းတူဝ်ၼွင်ႉၼႃႈၸဝ်ႈ။ ဢေႃႈ သွင်တူဝ် ၼၼ်ႉၶႃႈ။ မႃးၶႃႈ ၵႂႃႇတူၺ်းၼႂ်းထမ်ႈၸဝ်ႈမၼ်းၶႃႈလႄႈၼေႃႈ။ ၵမ်းလႄႈ တၢင်ႇမိုဝ်းဝၼ်းၽုင်း ၶီႈတူၵ်းပုၵ်ႉ။ တိုၵ်ႉၶႆႇလီလီ တၢင်ႇမိုဝ်းဝၼ်းၽုင်းၼႆႉ ယႃႇပေႃး။ ၼႆႉၵေႃႈ ၼႆႉၵေႃႈ ၽုင်းသိမ်းဝႆႉလီလီၼႃႈ ၵႂႃႇတွၼ်ႈၼိုင်ႈဢႃႈ။ ၽုင်းသိမ်းလီလီလႃႈ ၵမ်းလႄႈ လိင်းဢဝ်ၵႂႃႇလဵၼ်ႈၼႆႉၵမ်း။ ၵူႈၵူၼ်းၼၼ်ႉမႃး။ မၼ်းၵေႃႈလႆႈဢႃႈ။ တႃႇၵမ်းၶိင်ၼေႃႈ ၵျေႃႇဝႃႈမၼ်းၼႃႇ။ ဝၼ်းၼႆႉပဵၼ်ယင်းၼႆ ဝၼ်းၼႆႉၵျေႃႇၵျေႃႇယူႇႁႃႉ ဝၼ်းၼႆႉ။ ၵျေႃႇ ၵျေႃႇယူႇႁႃႉ။ ၵျေႃႇဢႃႈ။ ႁိူၺ်း ပေႃးသူၶႂ်ႈလိင်းၶိုၼ်ႈၵႂႃႇၼိူဝ်ပုၼ်ႉၼေႃႈ။ တဝ်ႈ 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 တဝ်ႈ။ ၼႃႈၶဝ် ၼႃႈၶႃႈ။ ႁိူၺ်း ပေႃးၸဝ်ႈၶႂ်ႈဢၼ်ၼႆႉၵေႃႈ ၶိုၼ်ႈၵႂႃႇၼိူဝ်ပုၼ်ႉၼႆႉ တိင်ႇလႃႇလႃႇ ၸဝ်ႈ လမ်ႇၸဝ်ႈလႃႇ။ ၼႃႈ။ ၶိင်းၶူပ်းမႃးယူႇ ၶူပ်းမႃးတေႃႇ။ ၸဝ်ႈဝႃႈၼႃႇ ၸဝ်ႈ။ ၸႂ်ပေႃးၶႅဝ်ၸဝ်ႈမႃး။ မႃးပေႃးၶႅဝ် ၸႂ်လႆႈ။ ယႃႇပေယုၵ်ႉမိုဝ်းသႂ်ႇၼႃႇ။ ၵေႃႈယွမ်းမႃးတိတ်းတေႃႇမႃး။ ယႃႇပေႁဵတ်းတေႃႇၼႃႇ။ ၼီႈႁၢဝ်မႃး။ တူၺ်းတီႈၼႆႈ။ ႁႄႇလူဝ်ႇ။ တူၺ်းၼႆႈ ၸႂ်လမ်ၼႃႇတေႃႇ။ ႁႄႇလူဝ်ႇ။ ၸႂ်လမ်ၼႃႇ မၼ်းၶႂ်ႈတူၺ်းၼႃႈပိူၼ်ႈ ၶဝ်ႈမႃး ၼႆႉၼႄႇ ၼႄႇ မုၵ်ႉၸၵမ်းတႆးဢႃႇ သူၼႆႉ တူၺ်းၼႆႈ။ ႁိူၺ်း ၶႂ်ႈထၢႆႇဝီႇတီႇဢူဝ်ႇဢႃႈ။ ႁိူၺ်း ဢမ်ႇပွၼ်ႈလမ်ၸဝ်ႈလႄႈ။ မႃးလႄႈ ႁမ်ႉ ၽူႈၽူႈၵေႃႈ ၶဝ်ႈမႃး။ ၶဝ်ႈမႃးလႄႈ ၶဝ်ႈ တၢင်းပုၼ်ႉမီးထမ်းလႄႈၼႃႇ။ မႃး မႃး မႃး။ တၢင်းပုၼ်ႉမီးထမ်းလႄႈ။ မႃးတၢင်းၼႆႉ။ ဢဝ်တိူဝ်း ဢဝ်တိူဝ်း။ လိင်းပေႃႈလိင်းမႄႈၼၼ်ႉၼႃႇ။ လိင်းပေႃႈၵႃႈ။ ဢဝ်မိူဝ်း ဢဝ်မိူဝ်း။ ဢၢႆႈၵႄႈႁၢင်ႈ။ ဢၢႆႈၵႄႈၵႃႈ လၢင်းထူဝ်း ၵွႆး။ ဢိူဝ်ႈ တပီႈၼေႃႈ။ မၼ်းပဵင်းၵႂႃႇ ထိုင်ၵူၼ်းပဵၼ်ပဵင်းၼႃႇ မၼ်းဝၢင်းလူး။ တပီႈတင်းသၢဝ်ၵေႃႈ ႁႃးဝႃႈ။ မၼ်းႁဵၼ်းလီဝႃႈ။ ပႆႁဝ်းၵႂႃႇ ပႆ ၵိၼ်တီႈႁဝ်းၵွၼ်ႇ။ ၵိၼ်ၵႂႃႇ။ ဢႃႈ လၢတ်ႈလွၼ်ႉၼႃႇ။ ဢိူဝ်ႈ ၼၼ်ႉလႄႈ မႃးဝဵၼ်းၵဵဝ်ႇၶေႃႈတေႃႇတႄႉ ဢၼ်ယၢမ်းၼၼ်ႉ။ ၵူၺ်းတီႈၼႆႈၼေႃႈ မၼ်းလႆႈမႃးၼႆႉ။ ဢိူဝ်ႈ ၶဝ်ႈၵႂႃႇ တၢင်းပုၼ်ႉ တၢင်းပုၼ်ႉမီးထမ်း တၢင်းပုၼ်ႉ။ ၶဝ်ႈၵႂႃႇ ၶဝ်ႈၵႂႃႇ ၶဝ်ႈၵႂႃႇ။ တၢင်းပုၼ်ႉမီးထမ်းၼႃႇ။ ၵႂႃႇ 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 ၵႂႃႇ။ ၺႃးမႆႈလီၼႆႉ ထူဝ်းရသပ်းမႆႈ။ ဢိူဝ်ႈ ထွႆ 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 ထွႆ။ ၵႂႃႇလႆႈ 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 ၵႂႃႇ ဢႃႇလႆဝႃႈ။ ဢႃႇ မၼ်းလႆႈဢဝ်မႃးႁႃႉ မၼ်းလႆႈ။ ၶႃႈ ယႃႇၸီႉၼေႃႈ။ ဢႃႇ ၸုမ်းၶဝ်ယူႇၼႂ်းပုၼ်ႉၼႃႇ။ ၼႆႉ ပေႃးၶိုၼ်ႈၶဝ်ၼႆႉ ၼႂ်းပုၼ်ႉ လမ်းၸဝ်ႈၼႃႇ မီးၼမ်ၼမ်ဢိူဝ်ႈ။ ၸုမ်းၶဝ်ဢႃႈ။ ဢိူဝ်ႈ ၶႂ်ႈၶဝ်မႃးဢိတ်းၼိုင်ႈၵေႃႈ ၵႂႃႇၼႆႉၼႃႇ။ ၵႂႃႇတၢင်းၵဝ်ႇၼေႃႈ ၵႂႃႇတၢင်းၵဝ်ႇၼေႃႈ။ ဢဝ်ၵႂႃႇလႄႈ ပႆ ပႆ ၼၼ်ႉ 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 ၼၼ်ႉ။ ပႆလႄႈၵေႃႈ တူဝ်ၼႆႉၼႃႇ ယၢင်ႇၼႆႉၼႃႇ။ တူဝ်ၼၼ်ႉတႄႉ ၼၼ်ႉၼေႃႈ တူဝ်ၼၼ်ႉတႄႉ တူဝ်ၼၼ်ႉၼေႃႈ တူၺ်းပိူၼ်ႈၼေႃႈ မႃး ၼၼ်ႉၼႃႇ ပီႈဢၢႆႈၶဝ်ၼႆႉ ၼႆႉ ပီႈဢၢႆႈၶဝ်ၼႆႉ လူး။ ဢိူဝ်ႈ ဢိူဝ်ႈ ဢၼ်ၼႆႉ ပီႈဢၢႆႈ ပႆလႄႈၵေႃႈ ႁႃတၢင်းပၢႆႈလီ။ တွင်းၼႃႇဝႆႉ။ ယိူဝ်ႈဝႆႉၼႃႇ။ ႁိူၺ်း တႄႉၵေႃႈ ဢႃႈ မၼ်းယိူဝ်ႈဝႆႉ ပိူၼ်ႈလၢတ်ႈဢွၵ်ႇမႃး ယိူဝ်ႈဝႆႉၼႃႇ တူၺ်းလူး။ ၼၼ်ႉၼႃႇ ၼၼ်ႉၼႃႇ လိင်းယိူဝ်ႈ လိင်းယိူဝ်ႈ ဢၼ်ၼၼ်ႉၼႃႇ။ ပိူၼ်ႈလၢတ်ႈဢွၵ်ႇမႃး ယိူဝ်ႈၼႃႇ ဢႃႈ ဢေႈ။ လွၼ်ႉပၼ်ၼႆႉၵေႃႈ ၼၼ်ႉၼႃႇ မႃးယိူဝ်ႈယဝ်ႉ ၼၼ်ႉၼႃႇ ၼၼ်ႉၼႃႇ ယိူဝ်ႈ သျႄး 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 ၼၼ်ႉၼႃႇ။ ပလီတိူဝ်းဢႃႈ။ ႁိူၺ်း။ လွၼ်ႉပလီတိူဝ်းၼႃႇ။ မီးတၢင်းၵိၼ်မႃးလဵင်ႉလႄႈ မႃးပႂ်ႉပႃၼၼ်ႉ။ ၶဝ်ပဵၼ်တူၵ်းၼမ်ႉမႃးၼႃႇ။ ၼႃႇ။ မႃးၼႃႇ။ ဢႃႇ ၽူမ်မႃးႁဵၼ်းဢၼ်ၼႆႉ။ ၶဝ်ဝၢင်းပုၼ်ႉၼႆႉ ထမ်ႈၼွႆႉၶႃႈ ဢၼ်ၼၼ်ႉ ထမ်ႈဝၢၼ်ၼႃႇ။ ဢိူဝ်ႈ ၵၢင်ၼၼ်ႉလႃႇ။ ဢေႃႈ ၶဝ် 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 ၶဝ်ၵူဝ်ၼႃႇ လႄႈ သီႇႁဝ်းၵူၼ်းၼမ်မူတ်းၼႃႇ။ ၵေႃႈလႆႈ ၵႂႃႇတၢင်း ၶဝ်ပဵၼ်ၸုမ်းမႃးၵေႃႈ ၶဝ် ဢေႃႈ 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 ၵႂႃႇ ၸုမ်းမႃး ၵႂႃႇလႄႈ ၵူဝ်လႃႈ ပၢၵ်ႇၶိုၼ်ႈ ပၢၵ်ႇၶိုၼ်ႈၼႃႇ။ ၵေႃႈယူႇတၢင်းၵၢင် ၵႂႃႇ ၵႂႃႇလႄႈ။ ၵူဝ်လိင်းဢႃႈ။ ႁႃႉ ႁႃႉ တူၺ်းဝၼ်းၼႆႉ ၼၼ်ႉ ၼၼ်ႉ ၼၼ်ႉ။ မၼ်းယင်းၶဵဝ်ႈတေႃႇၵေႃႈထႅင်ႈ မႂ်းၼႆႉ မႂ်း ၵၢင်ၼိူဝ် ဢေႈ ၵၢင်ၼိူဝ်တႄႉၵေႃႈၵႂႃႇ။ ဢိူဝ်ႈ ဢိူဝ်ႈ ၸႂ်ႈ ၸႂ်ႈ ၵႂႃႇႁဝ်းၵႂႃႇ။ ႁိူၺ်း သႃႇၵေႃႉၶိုၼ်ႈၼႃႇ ၶိုၼ်ႈၼႃႇ။ ႁိူၺ်း မႃးလႆႈၵုမ်ႇယၢႆးၶူမ်ႈၵိၼ်ၼႆဝႆႉ မိူဝ်ႈလၢတ်ႈမီးမူႇ။ ဢိူဝ်ႈ ၸဝ်ႈ ဢိူဝ်ႈ ပေႃးၸဝ်ႈၶိုၼ်ႈၵၼ်ၼႆႉ ၶိုၼ်ႈၵၼ်ၼေႃႈ ႁဝ်းၼႆႉၵေႃႈ မီးၼိူဝ်ပုၼ်ႉၼႃႇ ၸုမ်းၶဝ်ၼမ်ၼမ်ၼႃႇ။ ႁဝ်းတၢင်းၶိုၼ်ႈပုၼ်ႉ ၵူၼ်းၶိုၼ်ႈဢဝ်လႆႈဝႃႈတေႃႈ။ ၶိုၼ်ႈလႆႈၵႃႈ ၶဝ်ႈၵၼ်ၼႆႉ တၢင်းၶိုၼ်ႈၵၼ်ၼိူဝ်ပုၼ်ႉၵၼ်လူး။ ၼႆႉ ဢိူဝ်ႈ ဢိူဝ်ႈ ၶိုၼ်ႈၵၼ်လႄႈ။ ၶဝ်ႈၵႂႃႇ ၶဝ်ႈၵႂႃႇ တူၺ်း တူၺ်း ၶဝ်ႈၵႂႃႇ ၵႂႃႇ ၵႂႃႇ ဢိူဝ်ႈ တူၺ်း ဝၼ်းၼႆႉ ဢမ်ႇႁတ်းၵႂႃႇ။ ဢႃႈ ၵူဝ်ဢႃႈ ၶဝ်ႈမႃးလႄႈ တႃမၼ်းႁၢႆ ပုပ်ႉ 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 ၼႆလႄႈ။ ၸႂ်မိုဝ်းမၼ်းၵူင်ႈဢႃႈ မၼ်းယၢႆႈလႄႈဢႃႈ။ မၼ်းယၢႆႈႁႃႉလႄႈ။ ဢူဝ်ႈ မၼ်းလႅၼ်ႈဢႃႈ မၼ်းၼေႃႈ ၵမ်းၶၢင်ႈ ၵမ်းၼႆႉ ၵမ်းယိပ်းမၼ်းၼေႃႈ။ ဢိူဝ်ႈ ၸႂ်ႈလႄႈ မွင်းလႄႈ ႁဝ်းယူႇမၢၼ်ႈၸဝ်ႈ မၢၼ်ႈတႃၸဝ်ႈ တိုၵ်ႉလဵၼ်ႈၼႃႇၶႃႈ။ လႄႈ ပေႃး ၵႂႃႇလႄႈ ၵူၼ်းႁဝ်းမီးသွင်သၢမ်ၵေႃႉၼႆႉ ၶီႈၵူဝ်ၼႄႇ။ ၵႂႃႇပုၼ်ႉ ၵႂႃႇပုၼ်ႉ ၵႂႃႇ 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 ၵႂႃႇ။ ပႆ ပႆတၢင်းၼိူဝ်ဝႃႈ ပႆတၢင်းၼိူဝ်။ ႁႃႉ ပႆ ၵဵင်းၼၢၼ်း ဢိူဝ်ႈ ၵဵင်းၼၢၼ်း ဢဝ်ပိူၼ်ႈၼႆႉၼႃႇ ၵဵင်းၼၢၼ်း ဢဝ်ပိူၼ်ႈၼႆႉၼႃႇ။ ဢိူဝ်ႈ သမ်ႉမႆႈၵေႃႈ ဢဝ်ပိူၼ်ႈၼႆႉဢဝ်ၼႃႇ။ ႁိူၺ်း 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 ၵၢင်ၼိူဝ်ႁဝ်းတေၶဝ်ႈထမ်ႈမႃး။ ႁိူၺ်း ၸဝ်ႈလိင်း ၸဝ်ႈလိင်း ၵၢင်ၼိူဝ်မႃး ႁဝ်းတေၶဝ်ႈထမ်ႈ။ ႁိူၺ်း ၵၢင်ၼိူဝ်မႃး ႁဝ်းတေၶဝ်ႈထမ်ႈမႃး။ မႆႈႁူႉလွင်ႈဢႃႈ ၸဝ်ႈလိင်း ၸဝ်ႈလိင်းမၼ်း မႃးၶဝ်ႈလႄႈ မႃး ၵႂႃႇ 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 ၵမ်း တီႈမိူဝ်းဢဝ်ၼႃႇ ယႃႇၶဝ်ႈယၢမ်း လႆႈၶဝ်ႈၼႃႇ လဵင်ႉဢေႈ လဵင်ႉဢႃႈ လဵင်ႉ ဢႃႈ ၶဝ်ႈထမ်ႈ ၶဝ်ႈထမ်ႈ ၼႆႉပဵၼ်ၼူၵ်ႉယဝ်ႉ ၼူၵ်ႉၼႆႉၼႃႇ ၼႆႉထမ်ႈၼႃႇ ၼႆႉပဵၼ်ၼူၵ်ႉယဝ်ႉၼႃႇ တႆးတူၺ်း ၼူၵ်ႉၼႆႉ ၸႂ်ႈပဵၼ်ၼေႃႈ မွၵ်ႇဝႃႈ မွၵ်ႇဝႃႈ ၵႃႈ လႆႈဝိင်ႇ လႆႈဝိင်ႇ မႅၼ်ႈၼႃႇ ၵႃႈမူၼ်းၼႃႇ ဢွၵ်ႇဝႃႈ ဢွၵ်ႇယဝ်ႉ ၽႆးၽူင်း မူတ်းယဝ်ႉ ၽႆးၽူင်းၼႃႇ ဢႃႇ ပွင်ႇ ပွင်ႇ ၼင်ႈၼႆႉ ၼႆႉ မၼ်းမီး ဢိူဝ်ႈ မီး မီးၼႃႇ ယၢင်ႇၼၼ်ႉၼႃႇ ၶဝ်ပႆႇပဵၼ်ၽႆးၼေႃႈ ဢေႃႈ ဢူဝ်ႈ ၶႃႈ ယွၼ်းၶဝ်ႈထမိၼ်းၶႃႈ။ ၶဝ်ႈ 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 ၼႆႉၼေႃႈ။ ၶႃႈ ၶဝ်ႈ ၶႃႈ ဢူဝ်ႈ ၶႃႈ ယွၼ်းၶဝ်ႈထမိၼ်းၶႃႈၼေႃႈ။ လူဝ်ႇဢၢႆယဝ်ႉႁႃႉ။ မႃးၸွမ်းၶႃႈၼႃႇ။ ၼႆႉၶႃႈ ၶဝ်ႈထၢမ်ၸွမ်းၶႃႈၼေႃႈ။ ယူႇၼႂ်းထၢမ်ၶႃႈၼႃႇ။ ၼႆႉၶႃႈ ၼႆႉၶႃႈၼႃႇ ၼႆႉၶႃႈၼႃႇ ထၢမ် ဢမ်ႇပႃး ထၢမ်တၢင်းထႆးဢႃႈ ၽူႈႁႃၽူႈတီႈမႃးထႆးဝႃႈ ပႃးငိုၼ်းယွႆႈမႃးၼေႃႈ။ သဵၼ်ႈၼႆႉဝၢတ်ႇၼႆႉၼႃႇ ပႃးငိုၼ်း သဵၼ်ႈၼႆႉဝၢတ်ႇၼႆႉ သဵၼ်ႈၼႆႉ 10 ပိၼ်ႇၼႃႇ ငိုၼ်းယွႆႈ ၼိုင်ႈမဵတ်ႉ ၼိုင်ႈဢၼ် သွင်ဢၼ် ၸိူင်ႉၼၼ်လႄႈ။ ဢေႃႈ ဢၼ်ၼႆႉ မီးၼမ်ႉၸုမ်းသၢႆးၼၼ်ႉၼေႃႈ။ ၼမ်ႉၸုမ်း ၼႆႉၶႃႈ။ ၼႆႉပဵၼ်လိင်းတႄႉဝႃႈ။ ဝႃႈတႄႉ မၼ်းယူႇလိင်း ဝႃႈတႄႉ လုၵ်ႉပဵၼ်မူတ်း။ လိင်းၶဝ်ႈမႃးလႄႇၼႃႇ။ ႁႃး။ လိင်းၶဝ် ၵႆႉၶဝ်ႈမႃးလႄႇၼႃႇ လိင်းၶဝ်။ လိင်းယူႇၼၼ်ႉၼႃႇၵေႃႈ။ ယူႇၵေႃႈၼၼ်ႉၼႃႇ။ ဢႃႇ။ ၼႆႉပဵၼ်ထမ်ႈယၢမ်းပိူၼ်ႈမႃးႁၼ်ၼႆႉ။ ၼႆႉၶႃႈ ၼႂ်းထမ်ႈ တူၺ်းတၢင်းၽွင်ႈၼေႃႈ။ ၸႂ်ၶႂ်ႈၵူဝ်ၵူဝ်ၼၼ်ႉၼႃႇ။ ၶိုၼ်ႈထႅင်ႈဢႃႈ။ ၶိုၼ်ႈၼႃႇၶႃႈ။ ၼႆႉ ၼမ်ႉတိပ်ႉ ဝႃႈၼမ်ႉတိပ်ႉဢႃႈ ၼၼ်ႉတႃႇပုၼ်ႉ။ ႁႃး။ ၼၼ်ႉ တၢင်းၼႆႉပဵၼ်ၼမ်ႉတိပ်ႉၼႃႇ။ ၼမ်ႉတိပ်ႉ ဢွၵ်ႇၵႂႃႇၼႃႇ ဢဝ်တူၺ်းၵွၼ်ႇ။ ႁႂ်ႈပိူၼ်ႈဝႃႈ ႁၢမ်ႈ ပိူၼ်ႈဝႃႈ ႁၢမ်ႈလူင်း ႁၢမ်ႈလူင်းဢႃႈ။ ႁၢမ်ႈတီႈလႄႈလဵၵ်ႉ။ ႁၢမ်ႈၽူႈယိင်းလႄႈလဵၵ်ႉ။ ႁၢမ်ႈၽူႈယိင်း ႁၢမ်ႈၽူႈၸၢႆး။ ယႃႇပေလူင်းဢႃႈ။ ႁၢမ်ႈၽူႈယိင်း ၼၼ်ႉ တိပ်ႉမီးၼၼ်ႉလႄႈ။ ၶေႃႈတူၺ်း။ ႁၢမ်ႈမူၼ်ႈ။ တူၺ်းပၼ်တၢင်းမႃးၼႃႇ။ တီႈလႄႈ တူဝ်ၶႃႈ။ ဢေႃႈ မီးတၢင်း မီးတၢင်းပုၼ်ႉ မီးတၢင်းပုၼ်ႉၼႃႇ တၢင်းပုၼ်ႉ တၢင်းပုၼ်ႉ မွၵ်ႇၼမ်ႉတိပ်ႉ မီးတၢင်းပုၼ်ႉၼႃႇ။ လူၺ်ႈလဵၵ်ႉၶၢတ်ႇ ဝတ်ႉထမ်ႈ သဝ်ႁိၼ် ၽယႃးၼၢၵ်ႈ။ ၼၼ်ႉ မီးတၢင်းပုၼ်ႉ မွၵ်ႇၼမ်ႉတိပ်ႉ လူင်းလႆႈ လူင်းလႆႈ မီးယဝ်ႉ။ မႃးပူၼ်ႉၸိုင်ႁႃႉ။ ၼၼ်ႉၶႃႈ လူင်းလႆႈ။ မႃးပူၼ်ႉၸိုင်ႁႃႉၼေႃႈ မၼ်းၶႂ်ႈၶမ်ႈၼေႃႈ။ မႃးပူၼ်ႉၸိုင်ႁႃႉ ၶႃႈၵႂႃႇ မႃးလင်ဝႃႈ။ ပူၼ်ႉၸိုင်ႁႃႉ။ ဢၼ်ၼၼ်ႉ ပေႃးၼႃႇ။ ၼႆႉ ၶိုၼ်ႈၼႃႇ ၶိုၼ်ႈၼႃႇ။ ၼၼ်ႉ ၶိုၼ်ႈလႆႈမႃးၼႆႉတႄႉ။ ၶိုၼ်ႈၼႃႇ။ ၶိုၼ်ႈၼႃႇ ၶိုၼ်ႈတူၺ်းၵေႃႈ။ မၼ်းမိူဝ်ႈမႃး ၶိုၼ်ႈၼႃႇ ၶိုၼ်ႈတီႈၼႃႇ။ ၼၼ်ႉၶႃႈ ၼႂ်းထမ်ႈလူင်ၼႆႉၶႃႈ ၼႂ်းထမ်ႈ ထမ်ႈမီးသၢႆ ဢေႈ ထမ်ႈ တေၶိုၼ်ႈဝႃႈ ၸႂ်သၼ်ႇသၼ်ႇဝႆႉၼေႃႈ။ မၼ်းမဵၼ်ၼႃႇ။ မၼ်းမဵၼ်ၶီႈယင်ၼႃႇ ၶီႈဝိင်ႇဢႃႈ။ မႃးလႃႈ။ ဢေႃႈ ဢၼ်ၼႆႉၵေႃႈ ၵျွင်းလီမႃးလႄႈၼေႃႈ။ ဢူၺ်း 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 ဢူၺ်း။ ဢွၵ်ႇမႃးၶိုၼ်းယဝ်ႉၶႃႈၼႆႉ။ မႃးဢႅဝ်ႇၶၢႆၶႃႈ။ ယင်းဢႅဝ်ႇၶၢႆ။ လဵဝ်ၼႆႉ ႁဝ်းၶႃႈလႆႈ မိူဝ်ႈဝႃးၼႃႇ။ ဢွၵ်ႇမႃးၶႃႈ။ လႆႈၵဵပ်းဝႃႈ။ မၼ်းမဵၼ်ၶႃႈလႄႈဝႃႈ။ လိင်းသမ်ႉမႃးပႂ်ႉယၢမ်းၵၼ်ၼႆၶႃႈ။ ၶႂ်ႈၶႅပ်းၵႂႃႇၶႃႈၼႃႇ တူၺ်းတူၺ်း။ လိင်းပႂ်ႉယၢမ်းၼႃႇၼႃႇ။ ၵမ်ႉၸႂ်လိင်းဝႅၼ်ၵွပ်ႈၶေႃးလႆႈယဝ်ႉ။ လိင်းမႃးႁွင်ႉယၢမ်းမၼ်းၼႃႇ။ ၼႆႉၶႃႈ ပီႈၼွင်ႉ လိင်းလဵၵ်ႉၵၼ်ၶႃႈ။ တေသႂ်ႇၶႅပ်းၽၢင်ဢႃႈ။ မႂ်ႇသုင်ၶႃႈ မိူဝ်ႈၼႆႉမႃး မႃးတေႃႇၶႃႈၼႃႇ။ ဢေႃႈ ဢမ်ႇႁူႉၸိုဝ်ႈ။ ဢမ်ႇႁူႉၸိုဝ်ႈၼႃႇ။ ၼႆႉႁဝ်းမႃးလီတီႈၼႂ်းၼွင်ၼမ်ႉလူင် ၶဝ်ယူႇပၢႆးလိင်းႁေ ၶဝ်ၵေႃႈ ၶဝ်ထမ်ႈၶဝ်ၼႃႇ။ တၢင်းၼိူဝ်ၵႂႃႇလႆႈထႅင်ႈတူၺ်းၵေႃႈ မိူၼ်ၼႃႇ။ ၶဝ်ထမ်ႈမႃးမႅၼ်ႈၼေႃႈ။ ၵႂႃႇလႆႈၵႃႈသိ ဢမ်ႇၵႂႃႇလႆႈမိူၼ်ၵၼ်ၼၼ်ႉ။ မၼ်းမီးၶူဝ်လႆ။ မၼ်းမီးၶူဝ်လႆမိူၼ်ၵၼ်ၼၼ်ႉၼႃႇ။ ၼႆၶႃႈၼေႃႈ ပီႈၼွင်ႉၶဝ် ယႃႇပေလိုမ်းပၼ်ႁႅင်းၼမ်ၼမ်ၶႃႈ။ ၶဝ်ႈမႃးတူၺ်းပၼ်ၼမ်ၼမ်ၶႃႈၼေႃႈ။ ၼႆၶႃႈၼေႃႈ။ မႂ်ႇသုင်ၶႃႈ ၼႆၶႃႈ ၸင်ႇၵွႆႈထူပ်းၵၼ်မႂ်ႇၶႃႈၼေႃႈ။ မိူဝ်ႈၵႆႈၵႂႃႇတၢင်းၼိူဝ်ပုၼ်ႉၶႃႈ ၼႆႉ တၢင်းၼႆႉ ၸိူဝ်းၼႆႉပဵၼ်တီႈယူႇလိင်းၶႃႈၼႆႉၼေႃႈ။ ၸိူဝ်းၼႆႉ ၼႆႉပဵၼ်ထမ်ႈဢွၼ်ႇ ပေႃးၶႅပ်းၼိုင်ႈၶႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ မႂ်ႇသုင်ၶႃႈ။ ပၼ်ႁႅင်း ပၼ်ႁႅင်းၼမ်ၼမ်ၼႆႉ။ မၼ်းမႃးတီႈလႂ်ၼႃႇ။ ၵႂၢမ်းၶႄႇ လၢတ်ႈၵႂၢမ်းၶႄႇတူၺ်း။ လၢတ်ႈယၢင်ႇၵႂၢမ်းၶႄႇ။ ၵႂၢမ်းၶႄႇတူၺ်း။ လၢတ်ႈ လၢတ်ႈ လၢတ်ႈ။ ဢၢင်ႇၵိတ်ႉ ဢၢင်ႇၵိတ်ႉ။